ຂ້າມໝ່ອງນີ້ເລີຍຫວານີ້? ແມ່ນລະ. ໂອ້ໂຫ ໂອ້ ໂຕໃໝ່ເດ້ທຸກຄົນ ນັ້ນນະ ເຂົາຈະສ້າງມາໄດ້ແຕ່ເຄິ່ງດຽວໜຶ່ງ. ນີ້ ໂຕນີ້ສຸດຢູ່ນີ້. ນ້ຳຂຶ້ນສູງເນາະ ຈົນລອດເຂົ້າມາ. ເມື່ອກ່ອນ ຕອນປົກກະຕິມັນແຫ້ງເລີຍ. ແມ່ນບໍ່? ຢູ່ນີ້ບໍ່ມີນ້ຳເລີຍຫວາ? ວ້າວ ສະບາຍດີທຸກຄົນ. ມື້ນີ້ທິວຍ່າງຢູ່ທີ່ແຖວຈະເລີນກຸງເນາະທຸກຄົນເນາະ, ໃກ້ໆກັບເຮືອນພີ່ເມກ ໃກ້ໆກັບບ້ານພີ່ເມກເລີຍ. ແຕ່ວ່າມື້ນີ້ຂ້ອຍມີບ່ອນທີ່ຈະພາທຸກຄົນໄປທ່ຽວ ນັ້ນກໍຄືເປັນສວນສາທາລະນະເນາະ ນ້ອຍໆ ທຸກຄົນ. ພີ່ເມກເພິ່ນຊິພາໄປເນາະ. ບ່າວທິວຊຸດແລ້ວນີ້ມານີ້ຍັງບໍ່ທັນໄດ້ໄປໝ່ອງນີ້ເທື່ອ. ອ້າຍເມກກໍເລີຍວ່າອາສາຊິພາໄປທ່ຽວມື້ນີ້. ຂ້ອຍນັດກັບພີ່ເມກເນາະ, ພີ່ເມກອອກມາວຽກ ອອກມາທຸລະສ່ວນໂຕເນາະ ຢູ່ຂ້າງນອກນີ້ ໜ້າປາກຊອຍນີ້ເນາະ, ແລ້ວກໍໃຫ້ເຮົາຍ່າງໄປຫາເພິ່ນຢູ່ຫັ້ນ. ທີ່ຈິງວ່າຊິຂີ່ວິນມໍເຕີໄຊໄປແລ້ວທຸກຄົນ, ແຕ່ວ່າໃນຊອຍມັນກະຍ່າງບໍ່ດົນນະ ແປັບດຽວເນາະ. ແຕ່ວ່າຊອຍໂຕນີ້ນີ້ເປັນຊອຍນ້ອຍໆເນາະ, ລົດກະຈະສວນກັນໄປສວນກັນມານີ້ຈັ່ງຊີ້ເລີຍ. ເປັນຊຸມຊົນເນາະ, ເປັນຊອຍທີ່ວ່າເປັນຊຸມຊົນແອອັດໜາແໜ້ນເລີຍ, ມີຮ້ານຄ້າສອງຂ້າງທາງນີ້ເຕັມ ໃຫ້ເຮົາໄດ້ມາຊື້ຂອງກິນອີ່ຫຍັງເນາະ ຕອນເລີກຈາກວຽກບໍ ຫຼືວ່າຈັ່ງໃດເນາະ. ຕອນເຊົ້າກໍມີທຸກຄົນ, ຕອນແລງໆກໍຊິຄຶກຄັກປະມານນີ້. ນີ້ ໂອ້ ເຂົາເຈົ້າໄຕ້ຕາລົດໝົດທຸກຄົນເລີຍທຸກຄົນ, ແບບວ່າຕອນສວຍກໍໄດ້ໄຕ້ຕາ ໄຟຕາລົດເນາະ. ໜ້າຈະເປັນກົດຈະລາຈອນຢູ່ຝັ່ງໄທນີ້. ສ່ວນວ່າຝັ່ງລາວເຮົານີ້ ຕອນສວຍຈະບໍ່ມີການເປີດໄຟຕາ ຈະປິດໄວ້ເນາະ, ສ່ວນຈະເປີດກະໃນຊ່ວງກາງຄືນຢ່າງດຽວເທົ່ານັ້ນ. ແຕ່ຢູ່ໄທນີ້ກາງເວັນກໍເປີດນະ, ກົດຈະລາຈອນກໍບໍ່ຄືກັນປານໃດ. ນີ້ແລ່ນກໍແລ່ນເລນຊ້າຍ, ຂີ່ລົດກໍຂີ່ລົດເລນຊ້າຍເນາະ, ຢູ່ລາວເລນຂວາທຸກຄົນ. ໄປ ດຽວເຮົາຍ່າງໄປຫາພີ່ເມກ ແລ້ວກະຊິພາກັນໄປແຖວສວນສາທາລະນະເນາະທຸກຄົນເນາະ, ແລ້ວກໍໄປຫາຂອງກິນ ກິນຢູ່ແຖວຕະຫຼາດພລູ ຕະຫຼາດພລູເນາະ. ກາງຄືນແບບນີ້ມັນຊິມີໜ້າຕາເປັນຈັ່ງໃດ ມີຄວາມງົດງາມສ່ຳໃດເນາະທຸກຄົນ. ພີ່ເມກວ່າ ຫ້ວຍ ກາງເວັນມັນເປັນຈັ່ງໜຶ່ງ ກາງຄືນນີ້ງາມເດ້ ລາວວ່າ. ຂ້ອຍກໍເລີຍວ່າ ໂອເຄ ຕັດສິນໃຈໄປໝ່ອງຕະຫຼາດພລູ. ຕະຫຼາດພລູນີ້ ຊ່ວງແລ້ວນີ້ເຮົາກໍພາທຸກຄົນໄປເນາະ, ຈະເປັນຕະຫຼາດທີ່ມີລົດໄຟເນາະ, ເປັນຕະຫຼາດທີ່ມີລົດໄຟທີ່ວ່າເຄີຍນັ່ງຢູ່ຫັ້ນໄປທີ່ມະຫາໄຊໃນຄລິບກ່ອນໆພຸ້ນເນາະທຸກຄົນເນາະ. ມື້ນີ້ກໍໄດ້ມີໂອກາດໄປ ແຕ່ວ່າເປັນກາງຄືນທຸກຄົນ. ມາເຈີພີ່ເມກຢູ່ທີ່ໜ້າປາກຊອຍ. ອອກມາຫຍັງພີ່ເມກ? ມາຫຼິ້ນເກມ. ອອກມາຫຼິ້ນເກມ. ໂອ້ ໃຈເອົາຂະໜາດ ແບບຫຼິ້ນຢູ່ເຮືອນກໍບໍ່ສະໃຈນະ, ຕ້ອງອອກມາແບບຫຼິ້ນເກມຢູ່ຂ້າງນອກເລີຍ. ເອົາຢູ່ພັກຜ່ອນຄັບ ທຸລະຢູ່ກໍເລີຍ ແໝ ເອົາຕາມທີ່ແບບ ເອົາແລ້ວແຕ່ເລີຍນະ, ແບບມີຄວາມສຸກຈັ່ງໃດເຮັດຈັ່ງຊັ້ນເລີຍ. ຖືວ່າສຸດຍອດນະ. ເຮົາຊິໄປສວນສາທາລະນະອີ່ຫຍັງເກາະ? ໄປສວນໃຕ້ສະພານແຂວນ. ສວນໃຕ້ສະພານແຂວນ. ໃຊ່. ສະພານແຂວນແບບໃດ? ນີ້ກໍຄືສະພານພະລາມ 9. ອໍ ສະພານພະລາມ 9 ທີ່ມັນມີອັນເສັ້ນໆ ຄ້າຍໆ ໃຊ່ ເປັນສະລິງແຂນນະເນາະ. ໃຊ່ ຄ້າຍໆກັບສະພານພະລາມ 8 ສ້າງກ່ອນ. ຄ້າຍໆ ສ້າງກ່ອນພະລາມ 8 ອີກ. ໂອ້ໂຫ ໂອ້ ໄດ້ຂຶ້ນລົດເມໄປຫວາ? ແມ່ນລະ. ອໍ ສະແດງວ່າໄກເຕີບເນາະ. ນ້ອງຄິດວ່າຢູ່ໃກ້ໆແຖວນີ້ເດ້. ທີ່ຈິງຢູ່ໄກເນາະ. ຕອນນີ້ເຮົາໄປສາຍ 22. ໂອເຄ ຖ້າລົດເມແປັບໜຶ່ງ ສາຍ 22 ມາໄທຕ້ອງເວົ້າໄທ ສາຍ 22 ຄັບ. ນີ້ມາແລ້ວ. ວ້າວ ເປັນລົດແອຊະດ້ວຍ. ລົດແອຄັບ 22 ເລີຍ. ໄປໄຫນຈ໊ະ? ໄປໄຫນຈ໊ະ? ໄປໄຫນ? ເຖິງແລ້ວ. ວ້າວ ຈອດຢູ່ໜ້າໂຮມໂປຣ ໄປ ປັນຫຍັງຄືມາຈອດນີ້ ພີ່ເມກ? ເຮົາຄືບໍ່ໄປຈອດທາງໜ້າເອົາ? ລົດມັນລ້ຽວ ແລ້ວເຮົາໄປຢູ່ນີ້. ເຮົາໄປທາງນີ້. ໃຊ່ ຂ້າມໝ່ອງນີ້ເລີຍຫວານີ້? ແມ່ນລະ. ໂອ້ໂຫ ໂອ້ ແຖວນີ້ມີທາງຍົກລະດັບຫຼາຍເນາະ ແຕ່ວ່າມັນຕ້ອງລົດຫຼາຍສ່ຳໃດເນາະ ເຂົາເຈົ້າຈຶ່ງເຮັດທາງແບບນີ້ ແຕ່ວ່າມັນຕ້ອງມີລົດແບບຕິດກັນຕະຫຼອດຫັ້ນນະ ເຂົາຈຶ່ງເຮັດ. ໃຊ່ ມັນເປັນ ອັນນ່າ ຂ້າມສີ່ແຍກ ລ່ຽງເມືອງອະໄລເງີ້ຍ. ທາງອອກນອກເມືອງນະ. ເປັນທາງອອກນອກເມືອງເນາະ. ເລີ່ມຄ່ຳແລ້ວທຸກຄົນ ຕອນນີ້ກະເຂົ້າສູ່ປະມານ 6 ໂມງປາຍ 6 ໂມງເຄິ່ງແລ້ວເນາະ. 6 ໂມງກາງຄືນນີ້ກະຈະເຮັດໃຫ້ເຮົາເຫັນເປັນໄຟຕາລົດເຂົາເຈົ້າເປີດ ແບບເປີດເຕັມທີ່ແລ້ວເນາະ. ຕອນສວຍນີ້ກະຈະມີຄັນເປີດແດ່ ຄັນປິດແດ່ ແຕ່ວ່າຕອນນີ້ເລີ່ມເປີດກັນຢ່າງເປັນທາງການແລ້ວ. ໂອເຄ ຂ້າມໄດ້ຄັບ. ໂອເຄ ໂອ້ ໄດ້ແລ່ນເອົາເລີຍ. ມັນບໍ່ມີທາງ ມັນບໍ່ມີອັນທາງມ້າລາຍນະ. ໂອ້ ມີສະພານລອຍ ແຕ່ເຮົາກໍບໍ່ໄປແລ້ວເນາະ ໄກປານນັ້ນເນາະ. ໂອ້ ເດໆ ສະພານລອຍ. ທາງນີ້ຂ້າມໄດ້ງ່າຍຢູ່ ມັນບໍ່ມີລົດທຸກຄົນ ທາງນີ້ຂ້າມໄດ້. ພີ່ເມກວ່າຊິພາໄປຫຼິ້ນສວນສາທາລະນະສະພານແຂວນ ຍັງບໍ່ເຄີຍເຫັນຈັກເທື່ອ. ເຂົາກຳລັງສ້າງໄອ້ສະພານພູມິພົນອັນທີສອງ ເອີຍ ໄມ່ໃຊ່ ສະພານພະລາມເກົ້າ ເຂົາຮຽກອະໄລນະ ແຕ່ວ່າເຂົາກຳລັງສ້າງເປັນສະພານທີ່ໃຫຍ່ທີ່ສຸດ ເພາະວ່າສະພານທີ່ໃຫຍ່ທີ່ສຸດໃນເອເຊຍລະ. ພາທຸກຄົນເຫັນບໍ່ ຢູ່ເທິງຫັ້ນນະ ເປັນສະພານບັກໃຫຍ່ ເຂົາເຈົ້າກຳລັງສ້າງເລີຍ. ນີ້ ດຽວໃຫ້ຊູມໃຫ້ເບິ່ງ ໂຕນີ້ນີ້ກໍເປັນໂຕສູງແລ້ວເດ້ ໂຕນີ້ກໍໄດ້ ໂຕນັ້ນສູງກວ່າອີກ ແບບສູງໂຄດໆເລີຍ ແລ້ວກໍບັກໃຫຍ່ອີກທຸກຄົນ. ພີ່ເມກວ່າເປັນສະພານທີ່ ໜ້າຈະເປັນສະພານທີ່ໃຫຍ່ທີ່ສຸດໃນເອເຊຍເລີຍເນາະ ເພາະວ່າມັນສູງພິລຶກ ສູງນີ້ບໍ່ແມ່ນຮອດ 100 ແມັດພຸ້ນຫວາ. ໂທ້ ນີ້ລົດເຄນເຂົາເຈົ້າກຳລັງເຮັດເລີຍທຸກຄົນ ເຫັນບໍ່? ອໍ ອັນນີ້ນີ້ບໍ່? ນີ້ຊື່ສວນ ຊື່ຈິງ ສວນສາທາລະນະສະເຫຼີມພະກຽດ 6 ຮອບພະຊົນມະພັນສາ. ໃຊ່ ໂອ້ ເອົາ ຄືເອີ້ນສະພານ ເອີ້ນແມ່ນຫຍັງເກາະ ສວນສະພານແຂວນ. ສວນສະພານ ເຂົາຮຽກງ່າຍໆ ເພາະວ່າໄອ້ສວນສະເຫຼີມພະກຽດອະ ມີເຍີະ ມີຫຼາຍຊື່. ອໍ ກໍເລີຍວ່າປ່ຽນຊື່ມາເປັນອັນສວນສະພານແຂວນ ໃຫ້ຜູ້ຄົນມາອອກກຳລັງກາຍນີ້ຫວາ? ມັນມືດຈັ່ງຊີ້ແລ້ວເຂົາບໍ່ໄຕ້ໄຟຕິ? ດຽວເຂົາເປີດໄຟ. ແມ່ນບໍ່? ນຶກວ່າເຂົາຊິບໍ່ເປີດໄຟ. ຖ້າເຮົາມາຕອນພະອາທິດຕົກຈະສວຍ. ແມ່ນບໍ່? ຕອນນີ້ຕົກໄປແລ້ວກໍສວຍບໍ່? ສວຍຢູ່. ບ້ານນ້ອງບໍ່ສວຍເດ້ ສ່ຳນີ້ແລງເລີຍນີ້. ອ້າວ ໄມ່ສວຍ ໄມ່ສວຍຢູ່ໄທແປວ່າບໍ່ງາມເນາະ. ບ້ານຂ້ອຍບໍ່ສວຍນີ້ກໍຄືມັນແລງ. ສະພານທີ່ມີສະພານແຂວນ ດຽວເຮົາຊິຍ່າງເຂົ້າໄປໃນຈຸດໆໜຶ່ງເນາະ ທີ່ວ່າເປັນອັນຈຸດທີ່ເບິ່ງແນມເຫັນພວກຈຳພວກສະພານເນາະ. ວ້າວ ທຸກຄົນ ມາຮອດນີ້ ວ້າວເລີຍ. ໂຢ ຄັກເວີຍ ເປັນສວນສາທາລະນະແຄມນ້ຳທຸກຄົນ ແຄມແມ່ນ້ຳເຈົ້າພະຍາເລີຍ. ປັດໂທ ນ້ຳຂຶ້ນສູງເນາະ ຈົນລອດເຂົ້າມາ. ເມື່ອກ່ອນ ເອີຍ ຕອນປົກກະຕິອະ ຕົງນີ້ແຫ້ງເລີຍ. ແມ່ນບໍ່? ຢູ່ນີ້ບໍ່ມີນ້ຳເລີຍຫວາ? ໃຊ່. ອໍ ສະພານແຫ່ງໃໝ່ ຢູ່ໃສລະໂຕເກົ່ານະ ພີ່ເມກ? ນີ້ ອັນນີ້ຄືສະພານ. ອໍ ໂຕນີ້ໂຕເກົ່າຫວາ? ເກົ້າທີ່ເຫຼືອງໆນີ້ ເຫັນປະ? ສີເຫຼືອງນີ້ ອັນນີ້ດ້ານນີ້ ແລ້ວກໍໄອ້ອັນໃໝ່ນີ້ຍັງສ້າງມາແຄ່ເຄິ່ງດຽວ. ໂອ້ ໂຕໃໝ່ເດ້ທຸກຄົນ ນັ້ນນະ ເຂົາຈະສ້າງມາໄດ້ແຕ່ເຄິ່ງດຽວໜຶ່ງ. ນີ້ ໂຕນີ້ສຸດຢູ່ນີ້ ສະພານນະ. ເອົ້າ ເຂົາຊິເອີ້ນສະພານພະລາມເກົ້າຄືກັນຫວາ? ໄມ່ຮູ້ເຂົາຮຽກສະພານອະໄລອະ ຕ້ອງໄປ ແມ່ນບໍ່? ຕ້ອງໄປເປີດແບບ ຕົງນີ້ເຂົາຂຽນ ໂອ້ ພະລາມເກົ້າ. ແມ່ນ ສະພານພະລາມເກົ້າ. ປາໂທ້ ທຸກຄົນ ນ້ຳມັນຊິບໍ່ຖ້ວມນີ້ບໍ່ເນາະ ຖ້າວ່າຝົນຕົກໜັກໆເນາະ ໜ້າຈະມີຖ້ວມແລ້ວແຫຼະ. ຝັ່ງນີ້ກໍຈະເປັນສວນສາທາລະນະທຸກຄົນ. ປາ ຄົນຫຼາຍໆ ຫຼາຍກວ່າສວນລຸມອີກ. ຖ້າທຽບກັນກໍຫຼາຍກວ່າສວນລຸມອີ່ຫຼີ. ມື້ທີ່ປົກກະຕິເຂົາເຈົ້າມາຍ່າງມາເລາະຈັ່ງຊີ້ເນາະ. ມື້ນັ້ນໄປນີ້ສວນລຸມມີໜ້ອຍດຽວໜຶ່ງ ມີແຕ່ໂຕອີ ອັນຫຍັງເກາະ ໂຕເງິນໂຕທອງຫັ້ນຫຼາຍກວ່າຜູ້ມາອອກກຳລັງກາຍອີກ. ແຕ່ວ່າຢູ່ນີ້ນີ້ຍອມຮັບເລີຍ ແຕ່ວ່າຢູ່ນີ້ນີ້ຍອມຮັບວ່າຄົນຫຼາຍອີ່ຫຼີ. ອໍ ມີຕຶກໂຕນີ້ຢູ່ໃກ້ໆ ບໍ່ງາມໆ ຕຶກຄູທຸກຄົນ ເຫັນບໍ່? ມັນມີສະພານຂ້າມໄປອີກ. ອໍ ຫຼັງຄາຈຸໃສ່ນັ້ນເລີຍ. ໄປເບິ່ງແຄມນ້ຳທຸກຄົນບາດນີ້ ພີ່ເມກພາໄປເນາະ ລອບນີ້. ໂອ້ ງາມແທ້ໂຕນັ້ນ ສັນຍະລັກ ໂຕນັ້ນສັນຍະລັກທະນາຄານເດ້ພີ່ເມກ. ທະນາຄານສີຂຽວ. ທະນາຄານສີຂຽວ ທະນາຄານກະສິກອນໄທ. ແມ່ນລະ. ອໍ ອັນນີ້ທະນາຄານກະສິກອນໄທທຸກຄົນ ບັກໃຫຍ່ເນາະ. ອໍ ເບິ່ງຕຶກ ເບິ່ງຕຶກໂຕອື່ນນ້ອຍລົງເລີຍ ເບິ່ງຕຶກໂຕອື່ນນ້ອຍເລີຍ. ໂຕນີ້ ປໍ ອະລັງການງານສ້າງ. ເຈົ້າຄືມາໃຫຍ່ພິລຶກແທ້ ເຈົ້າຄືມາໃຫຍ່ກວ່າໝູ່ແທ້. ໂອ້ ສະພານພະລາມ 9 ເຂົາເຈົ້າບໍ່ເປີດໄຟຫວາພີ່ເມກ? ໄດ້ແຕ່ສ່ຳນີ້ຫວາ? ດຽວມັນ ໜ້າຈະເປີດຊ່ວງເທດສະການຫຼືວ່າອະໄລ. ໂອ້ ປົກກະຕິບໍ່ເປີດແມ່ນບໍ່? ມັນກໍເປີດແຄ່ນີ້ ແຕ່ວ່າເວລາມືດມັນກໍຈະເຫັນເປັນດວງໄຟເຫຼືອງໆ ແບບ ອໍ ນ້ຳຈົນຂຶ້ນມາຈົນຊິພົ້ນຕາຝັ່ງເລີຍ. ຖ້າຝົນຕົກອີກມື້ໜຶ່ງສອງມື້ນີ້ອັນຕະລາຍເນາະທຸກຄົນເນາະ. ມັນໜ້າຈະລົ້ນເຂົ້າມາທາງໃນພີ້ເລີຍ. ເບິ່ງແມ ຍັງອີກໜ້ອຍດຽວໜຶ່ງ ເບິ່ງຕາມເບິ່ງນີ້ ວ້າວ ແຕ່ກະບັນຍາກາດນີ້ຄ່ອນຂ້າງດີເດ້ ລົມພັດຕະຫຼອດເລີຍ ເຢັນວ່າຊັ້ນ. ທີ່ຈິງນີ້ ຖ້າມາຊ່ວງຕາເວັນຕົກດິນນີ້ ຈະເຫັນຕາເວັນຕົກດິນຝັ່ງນັ້ນເນາະ ໜ້າຈະງາມກວ່ານີ້. ແຕ່ວ່າເຮົາມານີ້ເລີ່ມມືດແລ້ວທຸກຄົນ ຕອນນີ້ນີ້ມືດສະຫງັດແລ້ວ. ໂອ້ ຍັງສວຍ. ທີ່ຈິງສະພານພະລາມ 8 ນີ້ ທິວເຄີຍໄປແລ້ວ ບ່າວທິວເຄີຍໄປແລ້ວເນາະ. ເຂົາເຈົ້າຈະເປີດໄຟໃສ່ເສັ້ນສະພານໂຕນີ້ນະ ເສັ້ນອັນນີ້ນະ ເນາະ. ແຕ່ວ່າໂຕນີ້ເຂົາບໍ່ເປີດເວີຍ. ຄັກໆໆ ໄປ ວ້າວ ທຸກຄົນເນາະ ຍ່າງມາທາງນີ້ ມາເຈີອຸໂມງໄມ້ ເປັນອຸໂມງໄມ້ ເປັນປະຕູໂຂງ ບ້ານຂ້ອຍເອີ້ນປະຕູໂຂງໄມ້ທຸກຄົນ. ໂອ້ ຄັກຢູ່ໃດ໋ນີ້ ເຂົາເຈົ້າສານເປັນຈັ່ງຊີ້ເລີຍເນາະ ມີໄຟຢູ່ຈັ່ງຊີ້ ຂ້າງໆກັບໜອງນີ້. ໂຕນີ້ມີປາບໍ່ນະ? ໜ້າຈະມີປາເນາະ. ເອົ້າ ໝາກອີ່ຫຍັງອັນນີ້ ມາເຫ່ຍເຕັມຢູ່ນີ້ ໝາກເດື່ອບໍ່? ເອີ ມັນກໍເກືອປາເປັນໃນໂຕເລີຍເດ້ນີ້. ໂອ້ ມີໜອງແບບອ້ອມ ແບບອ້ອມສວນໂຕນີ້ເລີຍທຸກຄົນ. ນ້ຳຫຼາຍແດ່ກໍຊິຍ້ອນວ່ານ້ຳເຈົ້າພະຍາຂຶ້ນເນາະ ນ້ຳຂຶ້ນ. ຄັກອີ່ຫຼີເດ້ ແບບມັນເປັນສວນສາທາລະນະນ້ອຍໆ ແຕ່ວ່າມີຄົນແບບມາອອກກຳລັງກາຍແບບເຕັມທີ່ເລີຍນະ. ຄັກໆໆ. ນີ້ ຂີ້ເມກຫາຍແລ້ວເນາະ ຕອນນີ້ເນາະ ຍ່າງຫຼົງກັນຕະຫຼອດ ເປັນສອງສະຫາຍທີ່ຍ່າງຫຼົງກັນຕະຫຼອດທຸກຄົນ. ວ້າວ ງາມຢູ່ເດີ ຄັກໆໆ. ໂອ້ ດ້ານໃນກໍຈະເປັນຕົ້ນໄມ້ຈັ່ງຊີ້ເນາະ. ໂອ້ ເສຍດາຍເດ້ ມາຕອນມືດຈັ່ງຊີ້ເນາະ ມາຕອນທີ່ມັນແຈ້ງນີ້ຄືຊິຄັກຢູ່ນີ້. ໂອເຄ ເອົາເປັນວ່າເຮົາຊິໄປຕະຫຼາດພູເລີຍທຸກຄົນ. ໃຫ້ທຸກຄົນໄດ້ເບິ່ງພາບເປັນຄັດຊີນໄປຍາວໆເນາະ ເບິ່ງບັນຍາກາດຂອງສວນສາທາລະນະ ສະພານແຂວນ.